ຈຸດພິເສດມັນແພງກະຖືກວ່າ ຕັ້ງເສົາເລີຍນະທຸກຄົນ. ໄປກິນເຂົ້າກັບມາແດດອອກເລີຍທຸກຄົນ. ຕອນນີ້ນີ້ກະພໍດີຊ້ຳຊາເລີຍເນາະ ຊ້ຳຊາເສົາໂຕນັ້ນມັນແຂງ. ພໍ່ຈອຍມາຈ່າຍ. ສະບາຍທຸກຄົນເດີ ສະບາຍດີເດີທຸກຄົນເດີ ສະບາຍດີຕອນເຊົ້າເນາະ. ມື້ນີ້ນີ້ກະວ່າຊິໄປເບິ່ງຮ້ານເນາະທຸກຄົນເນາະ ແລ້ວກະໃກ້ລະທຸກຄົນ ດຽວໄປເຮັດຮ້ານເຮັດຫຍັງແລ້ວລະຊິມາໝັກເຫຍື່ອເລີຍທຸກຄົນ. ເບິ່ງນີ້ ໂຕຍກຽມໄວ້ລຽບຮ້ອຍລະ ແປງໄວ້ລຽບຮ້ອຍລະ ໃສ່ຕະກົ່ວເປັນຈົນຄົບເຊັດເນາະ. ຕະກົ່ວອັນນີ້ນີ້ຊື້ມາລະມາເຮັດເອງນີ້ຄຸ້ມ ຄຸ້ມທຸກຄົນເດ້. ໄປຊື້ຂອງເຂົາອັນບັກແພງ ອັນນີ້ອັນຊື້ ແຕ່ວ່າອັນນີ້ນີ້ຕັ້ງແຕ່ຊື້ມານີ້ບໍ່ຄ່ອຍເປັນຫຍັງ ແຕ່ວ່າມັນນ້ອຍໂພດເນາະ ສ່ຳນີ້ມັນຮັບຫຍັງບໍ່ໄດ້ ມັນຕ້ອງປະມານນີ້ຈຶ່ງຢູ່. ໂຕຍມາລໍເອງ ປີນີ້ເຫຼືອບັກຫຼາຍໆ ຢາກວ່າບໍ່ໄດ້ຊື້ເລີຍປີນີ້ ອຸປະກອນເບັດທຸກຢ່າງເກືອບວ່າບໍ່ໄດ້ຊື້ເລີຍ. ນີ້ ເບັດສາມສີ່ອັນ ສາມສີ່ຄັນເນາະ ແລ້ວກະມັດເບັດໄວ້ລຽບຮ້ອຍ ແລ້ວກະສຳຄັນທີ່ສຸດກະຄືຊື້ເຫຍື່ອມາແລ້ວ ຊື້ທັງໝົດ ໝົດ 40,000 ກີບທຸກຄົນ. ແລ້ວກະມາໝັກເຫຍື່ອເອົາ ບອກເລີຍວ່າເຫຍື່ອທີ່ຊື້ມາ 40,000 ກີບນີ້ ໂຕຍຊື້ມານີ້ ເອີຍ ໝົດປະມານ 80 ນີ້ປຸງໄດ້ເປັນຫຼາຍມື້ຫຼາຍຮອບເຕີບເນາະທຸກຄົນເນາະ. ອັນນີ້ນີ້ໃຊ້ໄດ້ປະມານ ສຳລັບໂຕຍ ໂຕຍໃຊ້ໄດ້ປະມານເຈັດແປດຮອບພຸ້ນແຫຼະ ຫຼືຮອດ 10 ຮອບພຸ້ນແຫຼະ ສຳລັບໂຕຍເດ້ ເພາະວ່າໄປຊິດແຕ່ເຄິ່ງມື້ເນາະ. ແລ້ວກະໂຕຍເອົາເຫຍື່ອ ອັນນີ້ເປັນຂະໜົມປັງລຸງດອນເນາະ ໂຕຍໃຊ້ເນາະ. ແລ້ວກະອັນນີ້ໂຕຍເອົາມາໃໝ່ ອັນນີ້ແບບໃໝ່ ອັນນີ້ນີ້ໂຕຍບໍ່ເຄີຍ ອັນນ່າ ບໍ່ເຄີຍໃຊ້ຈັກເທື່ອ. ອັນນີ້ເປັນຂະໜົມປັງກິ່ນກ້ວຍ ຊື້ມາລອງເບິ່ງທຸກຄົນ ກິ່ນກ້ວຍນ້ອງໄມ້ເນາະ. ແຕ່ໂຕຍມັກເຫຍື່ອໃສ່ຮຳ ໂຕຍກະໃສ່ອັນນັ້ນຢູ່ລະ ແລ້ວກະໂຕຍໃສ່ອັນນີ້ພ້ອມ ໂຕຍມັກແຮງອັນນີ້. ອັນນີ້ເປັນອັນນ່າ ກາກໝາກພ້າວເນາະທຸກຄົນ ພວກປາເກັດປາຫຍັງຊິມັກເອົາໃສ່ໄປນຳນີ້. ໂອ້ຍ ຊື້ມາຫໍ່ດຽວນີ້ ໃຊ້ກະບໍ່ເບິດດອກ. ແລ້ວກະສຳຄັນກະຄື ນີ້ທຸກຄົນ ເຫຍື່ອຕົກປາໝາກຂວິດສູດໜຶ່ງ ໂຕຍຊື້ອັນນີ້ມານຳເນາະ. ແລ້ວກະຊິໝັກຮຳນຳທຸກຄົນ ແລ້ວກະໃສ່ຮຳໂຕຍນີ້ຊິໃສ່ໄຂ່ ໃສ່ນົມປ່ຽວ ໃສ່ກະທິເນາະ ໝັກເທື່ອດຽວ 2 ກິໂລ 2 ກິໂລນີ້ຊິດໄດ້ເປັນ 10 ເທື່ອຫາ 20 ເທື່ອພຸ້ນແຫຼະທຸກຄົນ ໂຄດຄຸ້ມ. ອັນເຫຍື່ອທີ່ໂຕຍຊິເຮັດນີ້ເນາະ ລະເອົາໂຕນັ້ນມາບວກກັບໂຕນີ້ນີ້ ຕົກຊິດເບັດໄດ້ນີ້ ໂອ້ ໄດ້ຫຼາຍຮອບແຮງທຸກຄົນເນາະ ປະຢັດຄຸ້ມຂະໜາດ. ແລ້ວກະອັນນີ້ນີ້ ໂອ້ ຄັກໆເລີຍ. ແລ້ວກະກ່ອງອັນນີ້ນີ້ໂຕຍຕ້ອງເອົາມາໃຊ້ຄືເກົ່າເນາະ ກ່ອງໂຕນີ້ໂຕຍເອົາໄວ້ໃສ່ເຫຍື່ອ ເອົາໄປເອົາມານຳ. ໂຕຍຊິໄປຊິດເບັດນີ້ ໂຕຍອາດຊິໄປຊ່ວງປະມານຕອນເຊົ້າໆທຸກຄົນ ຕັ້ງແຕ່ 5 ໂມງເຊົ້າ ແລ້ວປະມານ 11 ໂມງກະກັບເນາະ. ຄັນວ່າວຽກບໍ່ມີເດ້ ຄັນວ່າວຽກມີກະບໍ່ໄປເນາະ. ແລ້ວກະອັນນີ້ກະໄວ້ໃສ່ເຫຍື່ອໂດຍສະເພາະ ກ່ອງເຫຍື່ອເນາະ. ຖັງຂຽວ ຖັງຂຽວນີ້ໂຕຍຊິເອົາໄວ້ໃສ່ເຫຍື່ອ ໃສ່ເຫຍື່ອພວກນີ້ນີ້ແຫຼະ. ແລ້ວກະເຫຍື່ອໝັກໂຕຍຊິເອົາໄວ້ນີ້ ເພື່ອບໍ່ໃຫ້ແມງວັນມັນເຂົ້າທຸກຄົນ ກັນແມງວັນເຂົ້າ ບໍ່ໃຫ້ມັນເກີດເປັນໜອນເນາະ. ທີ່ຈິງເປັນໜອນກະບໍ່ມີບັນຫາດອກ ເພາະວ່າໄປຊິດເບັດເນາະ. ດຽວວ່າງໆກ່ອນຊິມາເຮັດເຫຍື່ອລະ. ແລ້ວກະມີແນວໃສ່ປາໂຕຍກະຍັງມີຢູ່ຕັ້ງແຕ່ປີກາຍພຸ້ນ ຊື້ເທື່ອດຽວກະຄືບໍ່ໄດ້ຊື້ເລີຍລະເນາະ. ອັນນີ້ຄືແນວໃສ່ປາເນາະ ຄົບເຊັດລະທຸກຄົນ. ດຽວຊິເອົາຕູ້ຈອດໄປຫາພໍ່ຈອຍລະ ພໍ່ຈອຍຕັດອັນນັ້ນຢູ່ຫັ້ນເທິງຫັ້ນ. ເອົາຕູ້ຈອດຕົ້ນຕານມາ ຕູ້ຕົ້ນຕານເອົາມາແຕ່ດົນລະບໍ່ໄດ້ໃຊ້ເນາະ. ເອົາໂຕນີ້ຂຶ້ນໄປໃຫ້ພໍ່ຈອຍກ່ອນ. ມີໄວ້ຈຸດພິເສດມັນ ມາ ຈຸດພິເສດມັນແພງກັບຖືກວ່າ ບໍ່ແມ່ນ ໂອ້ຍ ເວົ້າຫຍອກຊື່ໆ ມັນກະຕ້ອງມີບ່ອນແຕກຕ່າງແຫຼະເນາະ. ຄັນວ່າມັນອັນແຕກຕ່າງກັນແທ້ໆ ມັນຂອງດີຂອງບໍ່ດີເນາະ ຂອງດີກັບຂອງໂລ ເວລາໃຊ້ງານມັນກະຕ່າງກັນຢູ່ລະ. ອັນນີ້ນີ້ ດຽວຕັ້ງເສົາຕັ້ງຫຍັງແລ້ວ ລູກຊິກໍ່ບລັອກໃສ່ອີກ ຂຸດດີໆໃສ່ແໜ້ນໃສ່ໜຶ່ງ ແລ້ວຈຶ່ງກໍ່ໃສ່. ເຮີ້ຍ ໄອ້ອ້ນຫວາ ມາຕົວະ ລາວວ່າລາວອັນເຮັດອັນນີ້ໃຫ້ລາວມາເຮັດຊ່ວຍຕົວະ ຈອດມາຫຍັງນີ້ນະ ວ່າຈັ່ງໃດ ວ່າມີວຽກບໍ່ຊິວະ ໂອ້ຍ ມີກະມາຕົວະ. ມາຮອດລະລຸຍວຽກເລີຍທຸກຄົນ ມື້ນີ້ເນາະ ກະຕັ້ງເສົາກ່ອນວ່າຊັ້ນຊະ ຕັ້ງເສົາອັນນີ້ໄວ້ຖ້າ ແລ້ວເຮົາກະຊິມາເລີ່ມເຮັດໂຄງເຮັດນັ້ນໄປ. ເຮົາຊິເຮັດປະຕູໃສ່ທາງໜ້າເລີຍນະ ຄົນເຮົາໄດ້ພື້ນທີ່ໄປເພີ່ມລະລະເນາະ. ຖ້າຊິທຽບກັນ ຖ້າບໍ່ເຮັດກໍ ໂອ້ຍ ມາເສຍພື້ນທີ່. ອັນນີ້ກໍສ່ຳວ່າອູ່ຫ້ອງໜຶ່ງ ໂອເຄຢູ່ເດ້ ປະມານອັນນ່າ 4 ຄູນ ຊິໄດ້ຢູ່ 4 ຄູນ 7 ເນາະ ຫ້ອງອູ່ເນາະ ຫ້ອງຂາຍເຄື່ອງ. ເອົາໄວ້ຄູ່ ສາມສີ່ຄູ່ພໍແລ້ວ ເອົາໄວ້ສີ່ຄູ່ ມັນໃຫຍ່ເນາະ ເຮົາເຮັດໃຫ້ມັນຕັ້ງຫຼັກຢູ່ໄດ້ແລ້ວກໍແລ້ວ ຈະໄດ້ບິດອັນບິດນີ້ມັນກໍໂອເຄ. ຖອດກໍຖອດງ່າຍເນາະ. ຄັນຊິວ່າແລ້ວນະທຸກຄົນເນາະ ຫຼັກໂຕນີ້ເປັນຫຼັກທີ່ແບບວ່າພໍໄດ້ຄ້ຳຊື່ໆ. ຄັນສົມມຸດວ່າຮອດແວ່ມື້ໜຶ່ງໄດ້ຖອດກະສະດວກສະບາຍ ແບບວ່າ ທີ່ຈິງສ່ຳນີ້ມັນກະຢູ່ນະ ຢູ່ດີໆ ບໍ່ໄດ້ວ່າຊິດີເດ້ ໄດ້ຫຍັງ. ປູນອັນນີ້ກໍເປັນປູນອອກມາແຕ່ບ້ານເນາະ ທີ່ໂຕຍເສົາອັນນະ ຝັງເສົາໂຊລາເຊວຫັ້ນ ຫຼອດໄຟໃຫ້ປະຊົດ ແລ້ວກໍເລີຍແບບວ່າ ໂອ້ຍ ປະໄວ້ກໍແຂງຖິ້ມມາລາ ກໍເລີຍເອົາມາໃສ່ດີກວ່າ ໃສ່ຫຼັງກະບະກັບມາ ໄດ້ໃສ່ຢູ່ ມາຮອດປຸບໄດ້ໃສ່ເລີຍ. ວຽກເຮົາມັນຍັງຫຼາຍຢູ່ ວຽກປູນວຽກຫຍັງເຮົາ. ເອົາຫຍັງ ເອົາອວຍໄປໃສ? ເອົາອວຍ ພໍແຕ່ເຮັດເຮືອນເບິດ ເອົາເລີຍກໍໄດ້. ຊົມປູນ. ເອົາຕັດເຫຼັກໂຕໜຶ່ງໃສ່ ສອງໂຕໃສ່ແລ້ວ ເຮົາເອົາເຕັມ 73 ມັນບໍ່ໄດ້ເຕັມໄດ້. ເບິ່ງມັນໂບກແນ່ເນີ ເອົາເບິ່ງມັນດີ ເບິ່ງດີແນ່ ມັນໂບກມາ ມັນບໍ່ດິນນະ ເພາະມັນໃສ່ ຕັ້ງເສົາເລີຍນະທຸກຄົນ. ໂລເລີຍເນາະພໍ່ຈ່ອຍ. ຈ່າຍ ໂອ້ຍ ເອົ້າ ຈັກແລ້ວ ຄືວ່າຕັ້ງແລ້ວກໍໂລເລີຍ. ດິງແມ່ ມັນສັ່ນຫວາ? ເອົາມາຈ່າຍເບິ່ງນະ. ນີ້ຫວາ? ເອົາເຫຼັກຕະປູຄ້ຳກັບເຫຼັກນີ້. ຊາຍເຮົາພໍຢູ່ດອກເນາະ. ໂອ້ ກະປຸມບວກໃສ່ຊາຍ ບວກໃສ່ ບວກກັບຊາຍນ້ຳຂອງຫັ້ນແຫຼະ. ບໍ່ເອົາແນວຈັບລະດັບນ້ຳບໍ່ວະ? ບໍ່ແມ່ນເຮົາໄດ້ປິ່ນອັນນ່າ ເຫຼັກມາທາງນີ້ຫວາ ພໍ່ຈ່ອຍ? ຖືກແລ້ວເນາະ. ໃສ່ຮາວຍາວໄປພຸ້ນເນາະ. ຍໍຄັນ ອັນນີ້ວ່າຊິເຮັດອັນນັ້ນເດີທຸກຄົນເດີ ເຮັດກັນສາດເນາະທຸກຄົນ ແລ້ວເຮັດມາທາງໜ້ານີ້ ແຕ່ວ່າເຮົາກໍ ນີ້ແຫຼະທຸກຄົນເນາະ ແຜ່ນອາລູຊິງທີ່ເຫຼືອນີ້ ເຮົາໃສ່ທາງໜ້ານີ້ແຫຼະ. ສັ່ງມາກະ 19 ແຜ່ນທຸກຄົນ ສ່ຳກັບທາງເທິງເລີຍ ແຕ່ວ່າແຜ່ນສຸດທ້າຍຕ້ອງໄດ້ຕັດໜ້ອຍໜຶ່ງ ຄັນບໍ່ຕັດກະຊ້ອນກັນຫຼາຍໆເອົາ ແຕ່ມັນກະຄືຊິໄດ້ຕັດແຫຼະ ມັນຈຶ່ງພໍດີພໍງາມເນາະ. ແລ້ວກະແຜ່ນອັນນ່າ ແຜ່ນເຫຼື້ອມເພິ່ນກະເອົາໄວ້ໃສ່ທາງຂ້າງ ກະພໍດີຕິ ພໍດີລະສອງແຜ່ນພໍດີເລີຍ. 80 ມັນເຫຼື້ອມຫ້ອງ ເຫຼືອແຕ່ 70 ເນາະ ແຜ່ນໜຶ່ງ ເຫຼື້ອມຫ້ອງເບື້ອງໜ້າເປັນ 10 ເຫຼືອ 70. ແຈ່ມເລີຍ ຄັນວ່າເຮັດອອກມານີ້ໄດ້ເນາະ ເຮັດອອກມານີ້ໄດ້ນີ້ ຄ່ອນຂ້າງວ່າໂອເຄເລີຍ. ປະຕູກໍອັດຢູ່ທາງໜ້າພຸ້ນເນາະ ທາງໜ້າກໍມີບ່ອນຈອດລົດເລັກໆນ້ອຍໆ. ບໍ່ເອົາຄັນໄດໄປປີນນະຫວາ ຄັນໄດເຮົາເດ. ດຶງພຽກເນາະທຸກຄົນ ໃຫ້ມັນຈຳໆໄປເລີຍ ທັງລຸ່ມທັງເທິງ ໃຫ້ມັນລະດັບດຽວກັນໝົດ. ໄດ້ ອ່ະ ທຸກຄົນ ດຽວໂຕ້ຍໄປຕັ້ງຕົວນີ້ກ່ອນ. ເອົາຫຍັງ? ຈະໄດ້ເລີ່ມຕັ້ງເສົາແລ້ວທຸກຄົນ. ຕົວຈອດນີ້ ຄັນບໍ່ມີຄົນມາຈອດ ໃຫ້ພໍ່ຈ່ອຍຈອດໃຫ້. ຈອດໄດ້ແລ້ວ ມັນກໍບໍ່ມີຫຍັງຍາກລະ. ຢຽບລົງຕີນ ຜາຢຽບລົງ ເອົາຈ້ຳຕີນ. ເຫຼັກຄືເກົ່າບໍ່ຄຳ? ມັນຕູ້ສອງຫ້ອງນີ້ອາດຊິບໍ່ສະເໝີກັນເນາະ ປະຕູເຮືອນນະເນາະ. ຕົວໜຶ່ງຕ້ອງແມ່ນ 2 ແມັດ 73 ຕົວໜຶ່ງບໍ່ນ້ອຍກໍໃຫຍ່ກ່ອນ. ມັນກໍຍາກ ໃຫ້ເຂົາເຮັດເອົາ. ເອີ ຖາມເຫຼັກເບື້ອງປະຕູນີ້ກໍໄດ້ແລ້ວເນາະ ເຫຼືອໄວ້ 7 ເຊັນນະ ເຫັນບໍ່? ເອົາແນວຄ້ຳບໍ່? ເສົາຕົວນີ້ເຂົ້າວິດກັນເສັ້ນໜຶ່ງນີ້ນະ ເສົາຕົວນີ້ນະ ເຂົ້າໄປໃນ ເປັນເອົາກຽບມັນມາໃສ່ຫຼັກກັນ ຫຼັກຈ່າຍແບບເປັນຕົວນັ້ນເດ້. ເຮົາເຮັດໄດ້ຕົວນີ້ສອງໂຕເປັນອາຈານແລ້ວ ກາງຍາກ. ດຽວ ຕັ້ງ ຕັ້ງວ່າ ສົມບັດເດີ ໄປຊິ ໄປຕັ້ງເອົາເນາະ. ຂຶ້ນແລ້ວແມ່. ຮະ? ໂອ້ຍ ໂອ້ຍ ຕົວດຽວ ບໍ່ໄດ້ດົມເນາະ. ເຮົາບໍ່ໄດ້ຖົມ ຕັ້ງເອົາ. ຈ່າຍສອງຂ້າງນີ້ ເບິ່ງດຶງບໍ່ໄດ້ຈ່າຍ. ຕັ້ງຕົງນັ້ນກໍບໍ່ຊັ້ນ ມັດຕົງນີ້ໄວ້ກ່ອນກໍໄດ້. ໂອ້ຍ ຕັ້ງແລ້ວດຶງເຂົ້າປະ ປະໂລດ ເອົາໂລດ ໄດ້ລະ ໄດ້ລະ ເຮົາດຶງຕົວນີ້ ເສົາລົ້ມ. ນີ້ ປູນກໍເອົາໄວ້ຫັ້ນລະ ຖົມແລ້ວຈຶ່ງຍ້າຍເອົາ ຄັນມັນບໍ່ພໍດີ ມັນຍັງໄດ້ຢູ່ ມັນຍັງບໍ່ທັນແຂງດອກ. ຕ່ອຍໆເອົາ. ຕົວນີ້ກໍເປັນອາຈານ ນັ້ນ ນີ້ແຫຼະຕົວອາຈານ ທີ່ຖົມ ຕົວອາຈານແລ້ວນີ້ນະ. ມາຊື້ນີ້ໃໝ່ຫວາ? ເອີ ເສຍເນາະ ຂອງພໍ່ນະ. ເສຍຢູ່ລຸ່ມພຸ້ນເດ. ຮະ? ຢູ່ໜ້າໂຕະລຸ່ມພຸ້ນເດ. ໂອ້ ຊອກບໍ່ເຫັນເດ້ ເຮັດວຽກບໍ່ມີນະ. ໂທຫາລູກ ເອົາຂີດນະ ເອົາຂີດເຫຼັກຫັ້ນນະໄປວັດ. ຍິງແສງເບິດແລ້ວເດ້ ແບບເກົ່າແລ້ວ ມັນຊ້າແບບເກົ່າ. ເອີ ເປັນຊ່າງເປັນຫຍັງເຂົາກໍຄວນເຮັດຢູ່. ຜູ້ບໍ່ຊຳນານນີ້ ຫ້ວຍ ບໍ່ຮູ້ເອົາເລີຍ. ມືມັນສະບາຍ ເຄື່ອງມືທັນສະໄໝ. ເທເລີຍບໍ່? ເທເລີຍ ແໝ. ວັດລະດັບໃໝ່ທຸກຄົນ ເມື່ອກີ້ນີ້ດຶງເຊືອກແລ້ວມັນລົ້ມ. ດຽວເອົາໃສ່ໄວ້ນີ້ ແລ້ວກະໄດ້ໂຕນີ້ແລ້ວເຮົາກະເທເລີຍເນາະ ເອົາປູນອັດເລີຍ. ທັງໝົດມີສີ່ຂຸມທຸກຄົນ ຂຸມລະຄຸກໍໜ້າຈະພໍຢູ່. ໄປໃສ? ຮະ? ດຽວເທກ່ອນເນາະ. ເອົາ ພໍ ເອົາອັນນີ້ຍັດເຂົ້າໄປໃນ ເອົາບລັອກນີ້ອອກໃຫ້ພໍເດີ ເອົາບລັອກເຕະອອກ ເຕະອອກນີ້ນະ ນະ ຄາຫີນ ບໍ່ນະ ມັນຕິດນັ້ນນະ ມັນລົງທີ່ດິນນະນະ ພໍ ເອົາລະ ພໍລະ ຍັດເຂົ້າ. ເອົາຫີນຂັດສົ້ນເບື້ອງນີ້ ສົ້ນຕີນໄມ້ ແລ້ວເອົາບລັອກເຕັງໄວ້ ບໍ່ ເຕັງເທິງໆ ເຕັງເທິງໃຫ້ມັນຍັນລົງຂີ້ດິນຫັ້ນນະ ບໍ່ ບລັອກໃຫຍ່ຫັ້ນນະ ເຕັງໂລດນະ ນີ້ຄືແຫຼະ ເອົາເຕັງ ເຕັງເລີຍ ເຕັງເລີຍ ໃຫ້ມັນເນັ້ນລົງຂີ້ດິນຫັ້ນແຫຼະ ໃສ່ປູນ ດຽວເອົາໄປ ເຫຼືອມ ເນາະ ໂອເຄແລ້ວບໍ່? ໃຫ້ມັນແຂງໜ້ອຍແລ້ວໄປຕັ້ງຫຼັກນະ ໃຫ້ມັນແຂງຢູ່ໂຕຈັງຫວະ ເຮົາອັນ ເອົາຫຍັງຄ້ຳທາງນີ້ກໍໄດ້ຕົວະ ບໍ່ໃຫ້ມັນເຄື່ອນແລ້ວກໍແລ້ວ ເບິ່ງ ໂອເຄແລ້ວຫັ້ນນະ ໄດ້ເລື່ອງລະພໍ່ຈ່ອຍ ໄດ້ເລື່ອງລະ ໄດ້ເລື່ອງບໍ່ໄດ້ເລື່ອງກໍແລ້ວແຕ່ເຮົາໝຸ່ນໄປຫາມັນນີ້ແຫຼະ. 40 ໄດ້ພໍເຮັດຫັ້ນນະ ອັນຕັດສະຫຼົບລົງມາ ໂອເຄແລ້ວລະ ແຕ່ວ່າສຳຄັນຕ້ອງໃຫ້ມັນເຂົ້າສາກເສົາ ເຫັນບໍ່ ເສົາເຮົາມັນອອກ ມັນຈະຫວິດໜຶ່ງ ເຮົາເອົາໄມ້ໃສ່ທາງກາງເດ້ ກ່ອນມັນ ເປະເລີຍ ທຳມະດາເຮົາຕ້ອງເອົາໄມ້ໃສ່ແຄມນັ້ນ. ອັນຄໍຕົວນີ້ນະ ກິນເຂົ້າກັບມາແດດອອກເລີຍທຸກຄົນ ຕອນນີ້ນີ້ກະພໍດີຊ້ຳຊາເລີຍເນາະ ຊ້ຳຊາເສົາຕົວນັ້ນມັນແຂງ ພໍ່ຈ່ອຍມາຈ່າຍຕົວນີ້ປະໄວ້ ແລ້ວກະຊິໄດ້ເຄັ່ງພຽກ ເອົາຄັນໄດບໍ່ພໍ່ຈ່ອຍ? ເອົາຄັນໄດມາ ໂອເຄ ດຽວເອົາຄັນໄດໃຫ້ພໍ່ຈ່ອຍປີນຂຶ້ນໄປມັດພຽກກ່ອນ ປູນກະໃກ້ຊິແຫ້ງລະ ແຕ່ກະພໍດີນີ້ ສີ່ຂຸມ ນີ້ມັນບໍ່ເຂົ້າແລ້ວ ລູກເລີຍຈັບໃຫ້ນີ້ນະ. ຂຶ້ນລົດ ດຽວລູກຈັບນີ້ໃຫ້ ມັນຂາດແລ້ວນະ ມີແຕ່ຊີ້ຮູໃໝ່ພຸ້ນແຫຼະ. ເປັນຈັ່ງໃດ? ເຕະຕີນເຂົາ ແຕ່ວ່າເງີກໜ້ອຍໜຶ່ງນີ້ນະ ບໍ່ໄດ້ລະ. ເອົາຫຍັງເຂົ້າ ເອົານີ້ໄດ້ບໍ່? ໄດ້ປະ? ເອົາມັນຕີບໍ່ຈ່ອຍ? ບໍ່ຕິ ພໍລະ ພໍລະ. ເຄັ່ງບໍ່ພຽກ ເຄັ່ງບໍ່ຫຼືຍານ? ເຄັ່ງແລ້ວ. ເຫັນຕາແລ້ວກໍເບິ່ງຄືວ່າຄັກເລີຍ ໂຕຍເບິ່ງໃຫ້ພໍ່ອີກດູ ເທິງນັ້ນມັນໄປຊ້າຍໄປຂວານຳຖຽງນະ ຂວາບໍ່ ຫຼືຊ້າຍ ໃຫ້ມັນຢູ່ເຄິ່ງກາງນະ ມັນກະກາງລະຕິ ກາງຄັກແລ້ວຫວາ ກາງແລ້ວ ພໍເບິ່ງຄືວ່າບໍ່ຄັກກາງເວີຍ ມາເບິ່ງຄືວ່າບໍ່ກາງນີ້ນະ ຄືຍັງມາຂວານີ້ນະ ນຳຖຽງນີ້ນະ ກະກາງລະຕິ ກາງແລ້ວຕອນນີ້ນີ້ນະ ນີ້ຕິກາງ ບໍ່ ອອກຊ້າຍແລ້ວບັດນີ້. ອອກຊ້າຍແລ້ວ ເອົາບໍ່? ມາອີກ ອີກໜ້ອຍໜຶ່ງ. ໄດ້ບໍ່? ມັນເໜັງພໍ່ຈ່ອຍ. ເອົາ ເບິ່ງໄໝ? ເອົາມາພີ້ອີກ ມັນເໜັງນະ ພໍ່ຈ່ອຍເອົາໃສ່ເມື່ອກີ້ພໍດີລະ. ເອີ ປະມານນີ້ແຫຼະ ພໍດີນະ. ດີວະ. ແຕ່ວ່າ ແມ່ນ ຊ້າຍ ດີບໍ່? ຊ້າຍຂວາ ຊ້າຍອີກ ໄດ້ບໍ່? ເອີ ພໍດີນີ້ນະ. ດີວະ ລັອກເບິ່ງນີ້ກ່ອນ. ແໜ ໂອ້ ເຮັດຫຍັງ? ແໜ ພໍ່ຈ່ອຍຢຽບແລ້ວມັນໄປຄືນ. ຄືນໄປໜ້າມັນໄປ ວ່າເປັນຈັ່ງໃດ? ຍັງຊ້າຍອີກນິດໜຶ່ງ. ໄປຊ້າຍອີກນິດໜຶ່ງ. ເອີ ໄດ້ແລ້ວນີ້. ໄດ້ແລ້ວບໍ່? ຄັນໄດ້ແລ້ວເບິ່ງເດີ. ຖົມເລີຍບໍ່? ຖອກເລີຍບໍ່? ເບິ່ງຈະປິເລີຍ. ຖອກເລີຍບໍ່? ຈັບໄວ້ກ່ອນ ຖອກໄວ້ມັນຫາກມີແນວຖ່ວງອີກ. ພໍ່ຈ່ອຍກໍຈັບໄວ້ກ່ອນ. ເອີ ເອົາ ຖົມບັດນີ້. ຈັບກ່ອນເດີ. ເອີ ເທລົງໂລດ ຍັກລົງຮູນີ້ລະ ເທໃຫ້ມັນຂຶ້ນນຳ. ເອີ ເທລົງໂລດ ເທເອົາຢູ່ ເອົາຢູ່ມາຕູ້ນີ້ ເທມັນຂຶ້ນພີ້ ຂຶ້ນພີ້. ຕັກມາ ຕັກມາຫຼາຍໆໂລດ ຄູ່ສອງຄູ່ ເທສອງຄູ່ ຄູ່ໜຶ່ງເຕັມໆກໍໄດ້ນະ. ເອົາມາໃສ່ນີ້ໃຫ້ມັນໄດ້ລະດັບຂອງແຕ່ລະບັນແລ້ວ ເຮົາກໍ່ຕິດເລີຍ. ເຮົາຈະໄປຕີແລ້ວກໍຕີໄປແລ້ວກໍເອົາຫຼັກມາອີກສອງຫຼັກມາກໍ່ນີ້ລະ ປານກໍ່ຕິດກຳແພງຫົວນີ້ນະ ແລ້ວເອົາດິນລົງນີ້ເລີຍ ແລ້ວໃສ່ກັນເປື້ອນລົງໄປ. ເກັບເອົານີ້ໄມ້ດິນຈີ່ຢູ່ນີ້ບັກຫຼາຍໆ ໄດ້ຂຸດອອກກ່ອນ. ເອົາ ຈັ່ງຄ່ອຍກໍ່ ເອົາຫຼັກ ຫຼັກໜາ 10 ມາໃສ່ນີ້ ຈັກສອງຫຼັກເລີຍ ກໍ່ແລ້ວກໍຖົມ ເອົາຂຶ້ນນີ້ເບິດ ເອົາມາທາງພີ້ມັນຕ່ຳພໍແລ້ວ ທາງພີ້ມັນຕ່ຳ. ເອົາຫຍັງ? ປູນນະ ເບິດແລ້ວ ປູນອີກຫວາ? ເອີ ຍັງ ເອົາມາ ເອົາມາ ເທ ຕັ້ງເສົາສາມທຸກຄົນ ປະຕູນີ້ກໍໃສ່ສາມປ່ອງເນາະ ໃສ່ປະຕູສາມບານ. ຮະ? ເອີ ເຫຼືອຕາວະ ໃສ່ແວ່ນບໍ່? ແວ່ນກໍມີເດ້ ເອົາວະ. ເບິ່ງພຽກໃຫ້ພໍ່ເດີ ມັນສູງຕ່ຳບໍ່ ຫຼືສູງນີ້ນະ ພຽກນີ້ນະ. ອັນນີ້ມັນສູງບໍ່ ຫຼືຕ່ຳໂພດ? ເມື່ອກີ້ມັນສູງໂພດ. ຮະ? ເອີຍ ຢ່າຮູ້ຈັກ ມັນບໍ່ຖືກເທື່ອ ນີ້ພໍດີແລ້ວນີ້ນະ ພໍດີເປະເລີຍນີ້ນະ ພໍດີແລ້ວ. ເມື່ອກີ້ນີ້ພໍ່ຈ່ອຍເຮັດຂວາງເດ້. ເອີ ເຮົາຕ້ອງອັນອຽງທາງຊ້າຍເບິ່ງ ມັນພໍດີພຽກ. ເອີ ພໍດີແລ້ວນີ້ ເອີ ໄດ້ແລ້ວນີ້. ເອີ ຖົມບັດນີ້ ເອົາ ປູນຕິ ຈັບໄປຖົມເລີຍ ປູນໃສ່ເລີຍເນາະ. ເອົານ້ຳທ່ຽງມາໃຫ້ພໍ່ດິ. ໂອ້ຍ ແວ່ນຕາມາ ຕາຍ ຕາຍ ຕາເວັນສອງຕາເລີຍ ເຫຼື້ອມນ້ຳຕາໄຫຼຢູ່. ເປັນເຊັບຕີ້ ອີ່ແມ່ຢູ່ພູເບຍ ບໍ່ໄດ້ບໍ່ໃສ່ແວ່ນຕາ ພໍໄຫຼອອກເລີຍ. ນະ ເອົາ ຢູ່ພູເບຍ ບໍ່ເປັນຊຸບເປີເລີຍ ຄຸມງານມາຈາກສະໄໝມາແລ້ວ. ມັນບໍ່ຄັກຢູ່ຫວາ? ຕອນນີ້ຕັ້ງເສົາຮຽບຮ້ອຍແລ້ວທຸກຄົນ ນີ້ ສີ່ເສົາເນາະ. ທີ່ຈິງອີກຈັກໜ້ອຍ ຖ້າມັນແຂງໜ້ອຍໜຶ່ງ ເຮົາຊິຍົວພາດ ແລ້ວກໍຈອດເລີຍກໍໄດ້ລະ ເຮັດວຽກເລີຍກໍໄດ້ລະ. ອັນນີ້ນີ້ ມັນມີແຕ່ຄ້ຳໜ້ອຍໜຶ່ງຊື່ໆເນາະ ຄ້ຳຊ້ຳຊານະ ເຮົານັ້ນ. ອັນນີ້ກໍຈອດລົກແຈະໃສ່ໜ້ອຍໜຶ່ງເນາະ ບໍ່ຕ້ອງແຈະໃສ່ຫຼາຍ. ອັນນີ້ ເຫຼັກບ່ອນທາງໜ້ານີ້ແຫຼະ ແຈະ ບໍ່ຕ້ອງແຈະໃສ່ຫຼາຍ ແຈະມັນພໍມັນຢູ່ໜ້ອຍໜຶ່ງ. ພໍຈັ່ງໃດ? ໂອ້ ເຮັດດີແລ້ວເນາະ. ເອົ້າ ເຮົາຄືວ່າຊິໄວ້ເພື່ອແບບວ່າອັນນ່າ ເອົາເພື່ອລູກໄປຕັດເອົາແລ້ວຄໍນະ ຕັດເອົາແລ້ວກ້ອງຂາ ເພື່ອແບບວ່າພໍຄ້ຳຊື່ບໍ່ແມ່ນຫວາ? ເອີ ຕັດກໍໄດ້ເນາະ. ແລ້ວປ້ອງກັນຟ້າຫຼອກຟ້າລົມຫັ້ນນີ້ເນາະ. ເອົາເຮັດຊັ້ນ ຈັ່ງໃດກໍຕັດອອກກໍໄດ້. ບໍ່ແລ້ວເຮົາກໍຕັດອອກ. ແມ່ນຢູ່ ແຕ່ກໍຍາກຢູ່ດອກ ຊິໄດ້ເອົາອອກນະ ດົນຢູ່. ເອີ ຄືຊິໄລ່ບໍ່ດີ ບໍ່ໄດ້ເອົາອອກເລີຍກໍມີ. ບ່ອນຈອດລົດກໍພໍດີມີທຸກຄົນ ຈອດໄດ້ຄັນໜຶ່ງເນາະ ຄັນວ່າເອົາໄວ້ທາງໜ້ານີ້. ໂອ້ຍ ຄັນຈອດເອົາລຽງກົ້ນກັນນີ້ ໂຕະຫັ້ນກໍໃສ່ໂຕະຫີນ ຫຼືວ່າອາດຈະໃສ່ທາງໜ້າພີ້ໂຕະຫີນ. ຖ້າເບິ່ງ ຖ້າຕິດຕາມໄດ້ທຸກຄົນເນາະ ບໍ່ຮູ້ຊິໄວ້ໃຈໃດ. ບາງທີໂຕະຫີນອາດຈະບໍ່ມີບ່ອນໄວ້ເລີຍຢູ່ໃນນີ້. ເອົາໄວ້ເຈີກັນຄລິບໜ້າເດີທຸກຄົນເດີ. ສຳລັບຄລິບນີ້ຂໍຕົວລາທຸກຄົນໄປກ່ອນ ບາຍບາຍ. ຫົວໃຈຍັງບໍ່ພໍໃຈເທື່ອ ໄດ້ແລ້ວນີ້ ປັກຫຼັກສີ່ຫຼັກ ຄົບເຊັດເນາະ. ເຮັດສ່ຳນີ້ຄືຊິໄດ້ຖ້າປູນມັນແຂງກ່ອນ.